အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် ဇွန်လ 26 ရက် ကြာသပတေးနေ့ ညစွာဘက်သား သတင်းအစီအစဉ်ကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဒီကနေ့ ညစွာဘက် သတင်းအစီအစဉ်ကိုတော့ ကျွန်တော် စံသင်းထွန်းနဲ့အတူ အကျွန် စံသင်းနုတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါယ မစံသင်းနု။ ဒီကနေ့ နားထောင်ကြဖို့ ပြည်တွင်းသတင်းတိထဲမှာတော့ အာရက္ခဒေသ ရေအန္တရာယ်ကင်းရှင်းရေး အာရက္ခပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်လို့ ဟိနေပါတယ်။ မြန်မာတစ်နိုင်ငံလုံးက ကိုယ်လက်အင်္ဂါ စွန့်လွှတ်ပေးဆပ်ခခဲ့တဲ့ တော်လှန်ရေးစစ်သည်တို့အတွက် သူပုန်ဖြူကဗျာစာအုပ်ကို အထူးသီးသန့် ထုတ်ဝေဖို့ စီစဉ်လို့ ဟိနေတဲ့ သတင်းတိ ဖြစ်ပါတယ်။ မစံသင်းနုဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါတယ် ကိုစံသင်းထွန်း။ အကျွန် ပြောရဟိနေ ပြည်ပသတင်းတိကတော့ မိုးရှီသတ္တုတွင်းကို စစ်ကောင်စီ ဗုံးကြဲချလို့ အမျိုးသား ခုနစ်ယောက် သေဆုံးသွားပါတယ်။ မိုးကောင်းမှာ စစ်ကောင်စီ ဗုံးချလို့ အရှင်တစ်ယောက်အပါအဝင် ပြည်သူနှစ်ယောက် ထိခိုက်ဒဏ်ရာရရှိခဲ့တဲ့ သတင်းနဲ့ အင်ဒိုနီးရှားမှာ မြေပြိုမှုဖြစ်လို့ လူငါးယောက်ထက်မနည်း သေဆုံးလာတဲ့ သတင်းတွေ ဖြစ်ခဲ့ပါတယ်။ အခုမှ ပြောရဟိနေ သတင်းတွေကိုလည်း တစ်ခေါက် ပြောပြပေးပါလား။ ကောင်းပါပြီ မစံသင်းနု။ ပြည်တွင်းသတင်းတိထဲက ပထမဦးဆုံးတစ်ပုဒ်အနေနဲ့ အာရက္ခဒေသ ရေအန္တရာယ်ကင်းရှင်းရေး အာရက္ခပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်နေတဲ့ သတင်းနဲ့ စချင်ပါတယ်။ အာရက္ခဒေသတွင်း ပြည်သူလူထုတိ ရေအန္တရာယ်ကင်းရှင်းရေးအတွက် အာရက္ခပြည်သူ့တော်လှန်ရေးအစိုးရက အချိန်ပြည့် တစိုက်မတ်မတ် လုပ်ဆောင်လို့ ဟိနေကြောင်း ဒေသနေပြည်သူတို့က ပြောခဲ့ပါတယ်။ အာရက္ခတိုက်ပွဲမှာ အာရက္ခတပ်တော်စွာ မြို့ရွာတိကို သိမ်းပိုက်ထိန်းချုပ်ချိန်ကစလို့ အာရက္ခပြည်သူလူထုတို့ ရေအန္တရာယ်မဖြစ်စေဖို့အတွက် အာရက္ခစစ်သည်တို့တိနဲ့ ဒီလက်တပ်ဖွဲ့ဝင်တို့က အထူးကြပ်မတ် ဆောင်ရွက်ပေးနေတယ်လို့ မြောက်ဦးဒေသခံတစ်ယောက်က Arakan Princess Media ကို ပြောပါတယ်။ ယင်းပိုင် ဆောင်ရွက်တဲ့အခါ ဆိုင်ကယ်စီးက ဆိုင်ကယ်ကို ထောက်ဆောက်ခဲ့ဖို့၊ မိတ်သတ်ကြိုးတပ်ဖို့နဲ့ ဆိုင်ကယ်တစ်စီးမှာ လူနှစ်ယောက်ထက် ပိုမစီးဖို့ စတဲ့အချက်တိ ပါတယ်လို့ သိရပါတယ်။ ယင်းပြီးနောက် အများပြည်သူ လမ်းသွားလမ်းလာတိ သတိပြုလိုက်နာရဖို့ လမ်းစည်းကမ်းတိကို လိုက်လံရှင်းပြရပိုင် သက်ကြီးရွယ်အိုတိ၊ အရှင်တိ၊ မသန်စွမ်းသူတို့တိ၊ အဆားဟိသူတို့ လမ်းဖြတ်ကူးတဲ့အခါ အခက်အခဲတိကို မေတ္တာစေတနာအပြည့်နဲ့ ကူညီဆောင်ရွက်ပေးလို့ ဟိနေပါတယ်။ ယင်းနည်းတူ ယာဉ်စည်းကမ်း လိုက်နာရဖို့ စည်းကမ်းချက်တိပါတဲ့ ဆိုင်းဘုတ်တိကို လမ်းဆုံလမ်းခွတိ၊ အဝေးပြေးကားလမ်းတိမှာ စိုက်ထူပနာ သတိပေးနှိုးဆော်မှုတိ လုပ်ဆောင်ခဲ့ပါတယ်။ အာရက္ခတပ်တော်စွာ အာရက္ခတစ်ခွင် အကြမ်းဖက်ဖက်ဆစ်စစ်ကောင်စီ လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်နေတဲ့ တစ်ပြိုင်နက်တည်းမှာပါ ULA /AA ဦးဆောင်တဲ့ အာရက္ခပြည်သူ့တော်လှန်ရေးအစိုးရက ကရိုးသိမ်းပိုက်ထိန်းချုပ်ထားရာ မြို့ရွာနယ်မြေဒေသတိမှာ ပြန်လည်တည်ဆောက်ရေးလုပ်ငန်းတိကို အာရက္ခပြည်သူလူထုတစ်ရပ်လုံးနဲ့အတူ ခိုင်မြဲစွာ လက်တွဲပနာ အင်တိုက်အားတိုက် ဆက်တိုက်လုပ်ဆောင်လို့ ဟိနေစွာလည်း ဖြစ်ပါတယ်။ ဆက်လက်ပြီးကေ မြန်မာတစ်နိုင်ငံလုံးက ကိုယ်လက်အင်္ဂါ စွန့်လွှတ်ပေးဆပ်ခခဲ့တဲ့ တော်လှန်ရေးစစ်သည်တို့အတွက် သူပုန်ဖြူကဗျာစာအုပ်ကို အထူးသီးသန့် ထုတ်ဝေဖို့ စီစဉ်လို့ ဟိနေပါတယ်။ အာရက္ခတပ်တော်၏ ဒုတိယစစ်ဦးစီးချုပ်လည်းဖြစ်၊ ရခိုင်အမျိုးသားအဖွဲ့ချုပ်၏ ဒုတိယဥက္ကဋ္ဌ တစ်လည်းဖြစ်သော ဒေါက်တာညိုထွန်းအောင်၏ သူပုန်ဖြူကဗျာစာအုပ်ကို မြန်မာတစ်နိုင်ငံလုံးအနှံ့က ကိုယ်လက်အင်္ဂါ ပေးဆပ်စွန့်လွှတ်ခခဲ့တဲ့ တော်လှန်ရေးစစ်သည်တို့အတွက် အထူးသီးသန့် ထုတ်ဝေဖို့ စီစဉ်လို့ ဟိနေကြောင်း သူပုန်ဖြူ Poem Collection စာမျက်နှာက ဇွန် 25 ရက်နေ့မှာ သတင်းထုတ်ပြန်ကြေညာပါတယ်။ ထုတ်ပြန်ချက်အတွင်း စစ်ကောင်စီက အာဏာသိမ်းလိုက်တဲ့ 2021 ခုနှစ် ဖေဖော်ဝါရီလ 1 ရက်က စတင်လို့ 2025 ခုနှစ် ဇွန်လ 30 ရက်အတွင်း တော်လှန်ရေးတိုက်ပွဲမှာ ကိုယ်အင်္ဂါတစ်ခုခု ပေးဆပ်စွန့်လွှတ်ခခဲ့တဲ့ မြန်မာနိုင်ငံအနှံ့က တော်လှန်ရေးစစ်သည်တို့အတွက် သူပုန်ဖြူကဗျာစာအုပ်ကို အကန့်အသတ်နဲ့ အထူးသီးသန့် ထုတ်ဝေဖို့ စီစဉ်လို့ ဟိနေတယ်လို့ ဖော်ပြထားပါတယ်။ ယင်းပိုင် ထုတ်ဝေဖို့ အထူးသီးသန့် သူပုန်ဖြူကဗျာစာအုပ်တိကို ရောင်းချဖို့မဟုတ်ဘဲ တော်လှန်ရေးကာလအတွင်း ကိုယ်လက်အင်္ဂါ စွန့်လွှတ်ခခဲ့တဲ့ မြန်မာတစ်နိုင်ငံလုံးအနှံ့က တော်လှန်ရေးရဲဘော်တို့အားလုံးအတွက် အထူးသီးသန့် မေတ္တာလက်ဆောင်အဖြစ် ပေးအပ်လောက်ဖို့ ဖြစ်တယ်လို့ ဆိုပါတယ်။ လက်ရှိမှာ တော်လှန်ရေးရဲဘော် တစ်ယောက်ချင်းစီအတွက် ကဗျာစာအုပ်တစ်အုပ်ကို မြန်မာငွေ 3000 ကျပ်စီ စီစဉ်ထားပြီး မိတ်ဆွေတချို့ကလည်း ပူးပေါင်းပါဝင်ဖို့ ကမ်းလှမ်းချက်တချို့ကို ရရှိထားတယ်လို့ သူပုန်ဖြူအဖွဲ့က ဆိုပါတယ်။ ယင်းအပြင် အလှူအစီအစဉ်မှာ ပါဝင်လိုတဲ့ ကရိုးမိတ်ဆွေသူငယ်ချင်း အဖွဲ့အစည်းတို့အနေနဲ့ ကရိုးနဲ့အတူ ပူးပေါင်းပါဝင်လိုကေ ပါဝင်လို့ရပါကြောင်းလည်း သူပုန်ဖြူ team က ဖိတ်ကြားထားသင့်စွာ ဖြစ်ပါတယ်။ ဟုတ်ပါတယ် ကိုစံသင်းထွန်း။ အကျွန် ပြောရဟိနေတဲ့ သတင်းတိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ မိုးရှီသတ္တုတွင်းကို စစ်ကောင်စီ ဗုံးကြဲလို့ အမျိုးသားခုနစ်ယောက် သေဆုံးလာပါတယ်။ ကရင်နီပြည် ဖားဆောင်းမြို့နယ်ဟိုင် မိုးရှီသတ္တုတွင်းကို ဇွန်လာ 25 ရက်နေ့မှာ စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်ခစွာမှာ အမျိုးသား ခုနစ်ယောက် သေဆုံးခကြောင်း ဒေသတွင်းသတင်းအရင်းမြစ်တေအရ သိရပါရေ။ ဇွန်လာ 25 ရက်နေ့ နင်းခင်း 11 နာရီဝန်းကျင်လောက်မှာ စစ်ကောင်စီတပ်က မိုးရှိသတ္တုတွင်းကို လေကြောင်းကနေပနာ ဗုံးကြဲတိုက်ခိုက်ခစွာ ဖြစ်ပြီးကေ လူငယ်ပိုင်း အမျိုးသား ခုနစ်ယောက် သေဆုံးခပနာ 20 ကျော် ထိခိုက်ဒဏ်ရာရခရေလို့ ကရင်နီလူ့အခွင့်အရေးအဖွဲ့အစည်း တည်ထောင်ရေလူ ဆရာပညာက ပြောခပါရေ။ စစ်ကောင်စီတပ်က ဗုံးမချခင် 15 မိနစ်လောက်က ကင်းထောက်လေယာဉ်တိနဲ့ ကင်းထောက်ခပြီးကေ ဗုံးတစ်လုံး ကြဲချတိုက်ခိုက်ခစွာမှာ ကျင်းထဲကို တည့်တည့်ကျရောက် ပေါက်ကွဲခစွာလို့ ဒေသခံတေက ပြောပါရေ။ စစ်ကောင်စီတပ်စွာ တိုက်ပွဲဖြစ်ပွားစွာ မဟိန်းဘဲ မိုးရှိဒေသကို လေကြောင်းကနေ ခြောက်ကြိမ် ဗုံးကြဲတိုက်ခိုက်ထားပြီး ကုန်ခါရေ မေလာ 10 ရက်နေ့ကလည်း စစ်ကောင်စီက ဗုံးကြဲတိုက်ခိုက်ခလို့ အရပ်သား နှစ်ယောက် သေဆုံးပနာ သုံးယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါတိယေ။ ဆက်လက်ပြီးကေ မိုးကောင်းမှာ စစ်ကောင်စီ ဗုံးချလို့ အရှင်တစ်ယောက်အပါအဝင် ပြည်သူနှစ်ယောက် ထိခိုက်ဒဏ်ရာရခရေ သတင်းပါ။ တအောင်းပြည် တပ်မဟာ 4 နယ်မြေ မိုးကောင်းမြို့ အုံကိုင်းရပ်ကွက်ကို ဇွန်လာ 25 ရက်နေ့မှာ စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်ခလို့ အရှင်တစ်ယောက်အပါအဝင် ပြည်သူနှစ်ယောက် ထိခိုက်ဒဏ်ရာရခကြောင်း တအောင်းအမျိုးသားလွတ်မြောက်ရေးတပ်မတော် PSLF/TNLA က ထုတ်ပြန်ထားပါရေ။ ဖြစ်စဉ်မှာ ဇွန်လာ 25 ရက်နေ့ ည 11 နာရီ 13 မိနစ်အချိန်လောက်မှာ စစ်ကောင်စီတပ်က တိုက်ပွဲဖြစ်ပွားစွာ မဟိန်းဘဲ မိုးကောင်းမြို့ အုံကိုင်းရပ်ကွက်ကို ဂျက်ဖိုက်တာနဲ့ ပေါင် 250 ဗုံးတစ်လုံး လာရောက်ကြဲချတိုက်ခိုက်ခမှုကြောင့် အရှင်တစ်ယောက်နဲ့ အမျိုးသားတစ်ယောက် ထိခိုက်ဒဏ်ရာရခစွာ ဖြစ်တယ်လို့ ဖော်ပြထားပါရေ။ ယင်းအပြင် လူနေငါးဆောင်နဲ့ ဘုန်းကြီးကျောင်းတစ်ကျောင်းလည်း ဗုံးစထိမှန်ပျက်စီးခပါရေ။ ယင်းအတူ ယနေ့ ဇွန်လာ 25 ရက်နေ့ ညစာပိုင်းကလည်း စစ်ကောင်စီ ဗုံးချခမှုကြောင့် ကျောက်မဲမြို့နယ်က အပြစ်မဲ့ပြည်သူ လေးယောက် သေဆုံးမှုတိလည်း ဖြစ်ပေါ်ခပါတိယေ။ အရာတစ်ပုဒ်ကတော့ခါ အင်ဒိုနီးရှားနိုင်ငံမှာ မြေပြိုမှုဖြစ်လို့ လူငါးယောက်ထက်မနည်း သေဆုံးလာပါရေ။ အင်ဒိုနီးရှားနိုင်ငံ အနောက်ဂျာဗာပြည်နယ်မှာ မြေပြိုမှုဖြစ်ပေါ်လို့ လူလေးယောက် သေဆုံးပြီးကေ အများအပြား ပျောက်ဆုံးနေသေးကြောင်း သဘာဝဘေးအန္တရာယ် စီမံခန့်ခွဲရေးဌာနက ဒီနေ့ ဇွန်လာ 26 ရက်နေ့မှာ သတင်းထုတ်ပြန်လာပါရေ။ ပြီးခရေ ရက်ပိုင်းအတွင်းက အင်ဒိုနီးရှားနိုင်ငံတစ်ဝန်းမှာ မိုးပြင်းထန်စွာ ရွာသွန်းနေပြီးကေ ဇွန်လာ 25 ရက်နေ့ ညစာ 6 နာရီခွဲလောက်အချိန်မှာ အနောက်ဂျာဗာပြည်နယ်မှာ မြေပြိုမှုတစ်ခု ဖြစ်ပေါ်ခစွာ ဖြစ်ပါရေ။ ယင်းမြေပြိုမှုကြောင့် လက်ရှိမှာတော့ခါ လူလေးယောက်၏ ရုပ်အလောင်းကိုသာ ရှာဖွေတွေ့ရှိထားပြီးကေ နောက်ထပ် အများအပြားမှာလည်း ပျောက်ဆုံးနေသေးစွာနဲ့အတူ အဆောက်အအုံအများအပြား ပျက်စီးစွာနဲ့ လျှပ်စစ်မီးတိ ပြတ်တောက်လို့ ရှိနေကြောင်းလည်း သိရပါရေ။ ယင်းအတူ ပြီးခရေ မေလအတွင်းကလည်း ထုံးကြားကျောက်မီးတွင်းတစ်ခု ပြိုကျမှုဖြစ်လို့ အနည်းဆုံး လူရှစ်ယောက် သေဆုံးခပြီးကေ 12 ယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါတိယေ။ ဟုတ်ပါယ မစံတင်နော်၊ ယခုတစ်ခါ ကျွန်တော်တို့ အားကစားသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ နို့ဂိတ်ကို ခေါ်ယူဖို့ အာဆင်နယ် သဘောတူညီမှု ရလိုက်တဲ့သတင်းနဲ့ စချင်ပါရေ။ အင်္ဂလန် ပရီးမီးယားလိဂ်ကလပ် အာဆင်နယ်အသင်းစွာ ဘရက်ဖို့အသင်းမှာ ကစားနေတဲ့ ကွင်းလယ်ကစားသမား ခရစ္စတီယန်နို နို့ဂိတ်ကို ခေါ်ယူဖို့ ပေါင် 15 သန်းနဲ့ သဘောတူညီမှု ရရှိထားရေလို့ ဇွန် 26 ရက်နေ့ Daily Mail သတင်းမှာ ဖော်ပြထားပါရေ။ အာဆင်နယ်အသင်းအနေနဲ့ အသင်း၏ အဓိက ကွင်းလယ်ကစားသမားဖြစ်တဲ့ သောမတ်စ် ပါတေးကို စာချုပ်သက်တမ်းတိုးဖို့ သဘောတူညီမှု မရရှိခရေအတွက် နို့ဂိတ်ကို ခေါ်ယူပနာ အစားထိုးဖို့ စီစဉ်နေစွာပါ။ အသက် 31 နှစ်အရွယ် ဒိန်းမတ် ပရိုဖက်ရှင်နယ် ကွင်းလယ်ကစားသမား နို့ဂိတ်စွာ 2019 ခုနှစ်မှာ ဖီအိုရင်တီးနားအသင်းကနေ ဘရက်ဖို့အသင်းသို့ ရောက်ရှိလာစွာ ဖြစ်ပြီးကေ 2023-24 ဘောလုံးရာသီမှာ အသင်းခေါင်းဆောင်အဖြစ် ခန့်အပ်ခံထားရစွာ ဖြစ်ပါရေ။ ခရစ္စတီယန်နို နို့ဂိတ်အနေနဲ့ ဒေရာသီ ဘရက်ဖို့အသင်းအတွက် 35 ပွဲ ပါဝင်ကစားထားစွာမှာ ခြောက်ဂိုးသွင်းပနာ လေးဂိုး ဖန်တီးပေးထားကြောင်း သိရှိရပါရေ ။ ဆက်လက်ပြီးကေ ကလပ်ကမ္ဘာ့ဖလား 16 သင်းအဆင့်ကို ဒို့မွန်အသင်း တက်လှမ်းလာပါရေ။ ကလပ်ကမ္ဘာ့ဖလား အုပ်စု F က ဒို့မွန်အသင်းစွာ ဒီနေ့ မုထအသင်းက အူစန်အသင်းကို 1 ဂိုး ဂိုးမရှိ ရလဒ်နဲ့ အနိုင်ယူပြီးကေ ကလပ်ကမ္ဘာ့ဖလား ရှုံးထွက် 16 သင်းအဆင့်ကို တက်လှမ်းလာကြောင်း ရိုက်တာသတင်းဌာနက ရေးသားထားပါရေ။ ကိုရီးယားကလပ် အူစန်အသင်းကို အနိုင်ရခရေပွဲမှာ ဒို့မွန်အသင်းအတွက် တစ်လုံးတည်းသောဂိုးကို ဘက်ကစားသမား အန်နီယက် ဆာဗာဆန်က 36 မိနစ်မှာ သွင်းယူပေးခစွာပါ။ ဒို့မွန်အသင်းစွာ အုပ်စုပွဲစဉ်သုံးပွဲအပြီးမှာ နှစ်ပွဲနိုင် တစ်ပွဲသရေ ရမှတ် 7 မှတ် ရရှိထားပြီးကေ အုပ်စုဗိုလ်နေရာနဲ့ 16 သင်းအဆင့်ကို တက်လှမ်းလာစွာလည်း ဖြစ်ပါရေ။ ကလပ်ကမ္ဘာ့ဖလားကို တစ်ကြိမ်လည်း မရဖူးရေ ဒို့မွန်အသင်းစွာ ဒေနှစ် ကလပ်ကမ္ဘာ့ဖလား 16 သင်းအဆင့်မှာတော့ခါ အုပ်စု E က ဒုတိယအသင်းနဲ့ ယှဉ်ပြိုင်ကစားရဖို့ ဖြစ်ပါရေ ။ ဟုတ်ပါယ မစံတင်နော်၊ နောက်ဆုံးတစ်ပုဒ်အနေနဲ့ ဖိလစ်ပါတိုကို ဘော့စတန် နည်းပြရာထူး ခန့်အပ်လိုက်တဲ့သတင်းကို ပြောပြပေးချင်ပါရေ။ NWSL လိဂ် ဘော့စတန် Legacy အသင်းစွာ ပေါ်တူဂီကလပ် ဘင်ဖီကာအသင်း၏ နည်းပြဟောင်း ဖ ဖိလိုက်ပါထော်ကို နယ်ပြသားအဖြစ် ခန့်အပ်လိုက်တယ်လို့ ဇွန် 25 ရက်နေ့မှာ ကလပ်အသင်းဖက်က တရားဝင် ထုတ်ပြန်ကြေညာပါရေ။ 2016 ခုနှစ် ဘောလုံးရာသီမှာ NWSL ၏ တိုးချဲ့အသင်းဖြစ်တေ Boston Legacy အသင်းအနေနဲ့ ပေါ်တူဂီနယ်ပြ ဖိလိုက်ပါထော်ကို အသင်း၏ ပထမဦးဆုံး နယ်ပြချုပ်အဖြစ် ခန့်အပ်လိုက်စွာ ဖြစ်ပါရေ။ အသက် 36 နှစ်အရွယ် ဖိလိုက်ပါထော်စွာ 2020 ခုနှစ်ကပင် ဘင်ဖီကာအသင်းကို နယ်ပြချုပ်အဖြစ် တာဝန်ယူကိုင်တွယ်ခစွာ ဖြစ်ပနာ် 2023-24 ဘောလုံးရာသီမှာ အမျိုးသမီး ချန်ပီယံလိဂ် ကွာတာဖိုင်နယ်ကို ရောက်အောင် စွမ်းဆောင်ထားနိုင်ပနာ် အသင်းကို လိဂ်ဖလား ငါးကြိမ်ဆက်တိုက် ရယူပီးထားစွာပါ။ နယ်ပြ ဖိလိုက်ပါထော်အနေနဲ့ လာဖို့ 2026 ရာသီအတွက် Boston Legacy အသင်းကို ဇူလိုင်လမှာ စတင်တာဝန်ယူလာဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော်မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်တော် Arakan Present Media ကနေ ထုတ်လွှင့်နေရေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပနာ် တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါရေ။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါရေ။